हेलो कहू ना। हेलो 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 गाइस, आप लोगों को वीडियो अच्छा लगा लाइक सब्सक्राइब जरूर कीजिए, लेकिन सुनो सब्सक्राइब करना मत भूलिए। ये दारू मत पीजिएगा। दारू पिए किंग पी फिशर के। हमारा वीडियो ऐसे आते रहेगा, जिंदगी भर आएगा जाएगा पाएगा सब कुछ वीडियो आएगा, हमारा पिएगा, सिगरेट पिएगा, हमारे चैनल का नाम सुन लीजिए, बुला सोना न्यूज। मतलब हर जगह शाम जैसा घूमता रहता है, हम लोग ऐसे ही घूमता रहता है। कभी कभी वीडियो हमारा ଆଉ ଗୋଟେ ବି ଭାଇ ନିକ୍ ନେମ୍ ଅଛି ବାଡୁଙ୍ଗା ଟୋକା। ये बात कब पता चला? ये बात सुनो, बालवा टका से छोड़ो। हमारा नाम है बुला सोना न्यूज, हमारा यूट्यूब का चैनल नाम। आप लोग को अच्छा लगा सब्सक्राइब के साथ लाइक जरूर कीजिए। कमेंट का वो कमेंट से कोई मतलब नहीं है, लेकिन लाइक जरूर कीजिए, सब्सक्राइब जरूर। वीडियो को लाइक करने से पहले किंगफिशर को लाइक कीजिए और ज्यादा से ज्यादा शेयर कीजिए। शेयर तो अच्छा होगा ना भाई, शेयर तो करेंगे तो तभी, क्योंकि वीडियो हमारा ऐसा तो होगा कि नहीं फिर पता नहीं। शेयर से ज्यादा प्यार से मोहब्बत कोई चेस। आप लोगों के साथ हम लोग भी चेस भी कर रहा है किंग के। हम लोग बियर मारते हैं कभी कभी, लेकिन मारते हैं ज्यादा रंडे। अरे वो लड़का तो अब से अनुगुड़िया मोटी गुड़िया कोई जब दे मुसरा भाई जहर जब दे मोबाइल बड़ भाई ତମେ ଅତି ଚାପୁଡ଼ା ମାରି ପାଇଲ, ତମେ କଣ ମତେ ଜାଣିଥିବ ମୁଁ ତ କଣ ସେଇ ପାଇଲି। ନମିତା ବାପ ବାରିରେ ବାଉଁଶ ଗଛ ଲଗେଇଥାଏ, ତା ପିଲାମାନେ ତାକୁ କାଟି ଘର ତିଆରି କରିବେ ବୋଲି, ହେଲେ ସେ ବାପ କଣ ଜାଣିଥାଏ? ସେ ପିଲାମାନେ ତ ବାଉଁଶ ଗଛ କାଟି ତା ପାଇଁ ସଜଦେବେ ବୋଲି। ତମେ ମତେ ଚିହ୍ନି ପାରିଲନି? ଆଲୋ ମୁଁ ତମର ସେଇ ଭଙ୍ଗା ଗଛର ବାଉଁଶ, ଯା ପତ୍ର ତଳେ ତମେ ସଦାବେଳେ ସାହାରା ନଉଥିଲ। ହେଲେ କଣ ଏମିତି ଭାବନା କଣ ତମେ ମତେ ଦୂରେଇ ଦେଇ ପାରିଲା? କଥା କହିବା ପୂର୍ବରୁ ତାର ପ୍ରଥମ କଥା ମାନିବା ଦରକାର ଥିଲା। ସେଇ ଜୋର ଶବ୍ଦ ବି କଣ ଥିଲା, କଣ ହେଲା ଏ କଥା ତମେ କଣ ବୁଝିପାରିଲ? ମିନା ମିନା ଏଠି ଶୁଣ ନଉ ମିନା। ଆଲୋ ଏ ରୋଜି, ତୁ କଣ ସତରେ ମତେ ଚିହ୍ନି ପାରିଲୁ? ଆଲୋ ମୁଁ ତମର ସେଇ ଜିତୁ, ସେଇ ଗଣେଶ, ସେଇ ସୁଶାନ୍ତ, ସେଇ ବାଳୁଙ୍ଗା ଟୋକା। ତୁ ମତେ କଣ କହିଥିଲୁ? ତୁ ମତେ ଭୁଲିବୁନୁ ବୋଲି ମତେ କହିଥିଲୁ ନା? ମୁଁ ତତେ ଭୁଲିଲି। କେବଳ ତୋର ସବୁ କଥା ଡିଲେଟ୍ କରିଦେଇଛି, ସବୁ କଥା ଡିଲେଟ୍ କରିଦେଇଛି, କିନ୍ତୁ ଗୋଟେ କଥା ଭଲ ଅଛି, ତୁ ମତେ ଆସିବୁ କଣ ନାଇଁ କଣ କରିବୁ ସେ କଥା ମୁଁ କହିବିନି ସମସ୍ତେ ଶୁଣି। ଆଲୋ ରୋଜି ଶୁଣି, ତୁ ମତେ କହିଥିଲୁ ନା ମୁଁ ବାଳୁଙ୍ଗା ହେବିନି, ଦୁଷ୍ଟ କରିବିନି, ହେଲେ କିନ୍ତୁ ମୁଁ କିନ୍ତୁ ବାଳୁଙ୍ଗାଟା ବା, କାରଣ ମୁଁ ବାଳୁଙ୍ଗାରେ ନାଁ ଲେଖିଦେଇଛି। ଆଉ ତୁ ତ କଣ ତୁ ଭାବୁଛୁ ଝୁରି ମରିଯିବି? ନା, ତତେ କହିଥିଲି ନା ଯେତେବେଳେ ମରିବି ମୋର ଗୋଟେ ନାଁ ନେଇକି ମରିବି। ତୁ ମତେ କଣ କହିଥିଲୁ? ମୋର କିଛି ଆସିନି, ଯାଇନି, ଖାଇନି, ଖାଇନି, ମାନେ ମାନେ କଣ କହିଥିଲି? ଶୁଣ सूर्या केड़ा तेरे सबा क्या बोली बोली
ଏତେ ଭଲ ପାଏ ମାନେ କେମିତି କହିବି ସେ କଥା ମୁଁ ତାକୁ ବି ଜାଣିପାରୁନି। ମୁଁ ତ ଶୁଣିଲେ ସମସ୍ତେ କହୁଛନ୍ତି ପ୍ରେମ ମାନେ ସେମାନେ ପ୍ରେମର ମାନେ ସମସ୍ତେ ମଦ ହରାଇଲେ ନା ଏଟା ଗୀତ ଶୁଣିଲେ ମୁଁ ବି ପାଗଳ ଖୋଲି ମଧ୍ୟ ଶୋଉନି ଆଉ ପୁରା ବଢି ଚାଲିଛି ମାନେ ଆଉ ସେମାନେ ଗୋଟେ अरे मदरे तो लाइट ओड़े ना स्टार्ट कर दीजिए। गीत बंद करो।